ཇུ་ལེ། རྒྱང་མཐོང་ཁང་ལས་བརྒྱུད་དེ་དེ་རིང་ལ་དྭགས་ཀྱི་ཁམས་བདེ་ཨི་ཌིག་རི་མེ་ན་ཀ་ཟུག་ཨི་ལ་དྭགས་ཀྱི་ཁམས་བདེ་བརྒྱུད་དེ་རྒྱང་མཐོང་ཁང་ཡིན་ན་ཌོག་ཊར་མཁས་པ་དང་ཨམ་ཆི་མཁས་པ་ཀུན་ལ་སྐྱོད་ཞུས་ཏེ་མི་མང་ཀུན་ལ་ཀའོ་ལ་དྭགས་པ་མི་མང་ཀུན་ལ་ཀ་ཟུག་ཀ་ཟུག་ཟུར་མོ་རིགས་ནད་ངན་རིགས་ཀྱི་གདོང་ལེན་ཀུན་མཛད་འདུག། དེ་ཀུན་ནི་ཐབས་ལམ་ཀུན་ཞུ་ཅེས་ལ་ཌོག་ཊར་ཨམ་ཆི་མཁས་པ་ཀུན་ལ་སྐྱོད་ཞུ་ནོག། དེ་རིང་ཡང་རྒྱང་མཐོང་ཁང་ལས་སི་ཊུ་ཌིའོ་ན་དེ་ནི་ཨམ་ཆི་མཁས་པ་ཞིག་ཀའོ་ནས་དེ་ནི་དག་ས་དེ་ནི་གསོ་རིག་སྨན་དཔྱད་ལྟེ་གནས་སི་ཀ་མི་མང་ཀུན་ལ་རང་ཨེ་དེ་ནི་ཁམས་བདེ་ཞབས་ཏོག་ཀུན་མི་མང་ཀུན་ལ་ཕུལ་ལ་མཛད་དེ་ནང་ཨིན་ནོག། དེ་ནི་ཁོང་བཞུགས་ཏེ་ནོག་ཨམ་ཆི་ཀརྨ་རབ་གསལ་སྐུ་མདུན། སོང་པ་སང་སྐུ་མདུན་ལ་དེ་རྒྱང་མཐོང་ཁང་ལས་སི་ཊུ་ཌིའོ་ན་ཉེ་རང་དགའ་བསུ་ཞུ་ནོག། ཇུ་ལེ། སོང་པ་སང་ཨམ་ཆི་སྐུ་མདུན་ད་ང་ཏང་དེ་རིང་ང་ཏང་བརྗོད་གཞི་ཁོ་རང་དེ་ནི་རྩ་ག་རེ་ག་ལ་ལེ། ཅི་ཟེར་ན་ལ་དྭགས་སི་གྲང་ནད་ཞིག་ཨིན་མཁན་བེ་ཇ་སྟེ་མི་མང་ཀུན་ནི་ན་རྩ་ག་རེ་དེ་ནི་ཟུར་མོའི་དཀའ་ལས་མང་པོ་ཞིག་གདོང་ལེན་མཛད་དེ་ནང་འདུག་ག། ཨིན་ནོག་ལེ། ཨི་རྩ་ག་རེ་ཟུར་མོ་ཅི་ནོག་དེ་བོའི་རྒྱུ་རྐྱེན་ག་ཟུག་ཞིག་ནོག་དེ་བོའི་སྐོར་ལ་མོལ་ལ་མཛད། ཨ་ཆ་ཆ། ད་རྩ་དཀར་ཡང་ན་ང་ཏིའི་གཞུང་གི་ནང་ལ་སྲོག་རྩ་དཀར་པོ་ཟེར་ཏེ་ཡོང་ག་ས་ག་ལེ། དེ་ནས་སྲོག་རྩ་དཀར་པོ་ཁྱེར་ཏེ་ནང་ང་ཏང་གཞུང་ནང་ལ་ཀླད་པ་རྩ་ཡི་རྒྱ་མཚོ་ཆེན་པོ་ནས་རྩ་བ་ལྟ་བུ་ཐུར་དུ་ཟུག་པ་ཡི་བྱ་བ་བྱེད་པའི་ཆུ་རྩ་19འི་དོན་ནི་ནང་དུ་སྦས་པའི་དར་གྱི་ལྕང་མདའ་13སྦས་པའི་རྩ། དེ་ནས་ཡན་ལག་ཆེ་འབྲིང་ལྔ་པོའི་རྩ་དྲུག་ཟེར་ཏེ་དེ་ཟུག་ཅིག་གསུངས་ཏེ་ཡོད་དེ་ཡ། དེ་མ་ནི་བདེ་མོ་མ་བདེ་མོ་ཅིག་གསུངས་ཏེ་འདུག་བསམ་མ་ལ་ང་བསམ་ན། ཅི་ཟེར་ན་ང་ཏང་ཡི་ད་དང་དེ་རིང་མོ་ཌརན་སའེན་སི་མཉམ་པོ་ལ་ཀམ་པེར་བཅོས་ད་ག་དུ། དེ་ནས་སའེན་སི་ང་ཏང་ཡི་རྩ་དཀར་བོ་ལ་ནར་ཝས་སིས་ཊམ་ཟེར་ནར་ཝས་སིས་ཊམ། དེ་ནས་ནར་ཝས་སིས་ཊམ་ཡི་ནང་ཁུལ་ནི་ཀ་ལ་སི་ཕི་ཀེ་ཤན་བོ་གཉིས་བཅོས་ཏེ་འདུག་པ། དེ་བོ་ཁྱེར་ཏེ་ན་ང་ཏང་ཡི་སེན་ཊྲལ་ནར་ཝས་སིས་ཊམ་ནང་པེ་རི་ཕེ་རལ་ནར་ཝས་སིས་ཊམ་ཟེར་ཏེ་གཉིས། དེ་བོ་སེན་ཊྲལ་བོ་ཁྱེར་ཏེ་ན་དང་པོ་སི་ཊར་ཊིང་བོ་དད་པ་ཁོ་རང་བྲེན་ནི་ཟེར། བྲེན་ཁོ་རང་དབྱེ་བ་དྲུག་ཙོགས་ཤིག་ཕེ་སེ། སེ་རི་བྲམ་སེ་རི་བླམ་དེ་ནས་པོན་སི་མིཌ་བྲེན་མེ་ཌུ་ལ་ཨོབ་ལོང་གེ་ཊ་ཡང་གཅིག་དྲི་གཅིག་ཡང་གཅིག་ཡོད་པ། ཟུག་དབྱེ་བ་དྲུག་ཕེ་སེ་འདུག་ཡ་ག་ལེ། དེ་ནས་ང་ཏང་གཞུང་གི་དེ་ན་བོ་ཡང་དད་པ་ནི་ཁོ་ཤུ་རུ་སོང་པ་དེ་ན་ཀླད་པ་རྩ་ཡི་རྒྱ་མཚོ་ཆེན་པོ་ཟེར་པ་སང་། ད་རྒྱ་མཚོ་ཆེན་པོ་དཔེ་བོ་དག་ས་ནིའུ་རོན་ཁ་བོར་ཏེན་ཅི་འདུག་ག་ལེ། དེ་བོ་སིག་ནལ་ཆ་མ་ཆ་ཀ་ཟུག་ག་ཆོ་མ་ཆོ་ཟེར་ཁན་བོ་ཕང་ཤན་ཁ་ཐོག་དེ་འབྲེལ་བའི་ཁ་འབྲེལ་བའི་ཁ་ལ། དེ་ནས་གཉིས་པ་བོ་ང་ཏང་སྒལ་ཚིགས་བོ་སྒལ་ཚིགས་བོ་ཁྱེར་ཏེ་ན་དེ་ན་སེན་ཊྲལ་ནར་ཝས་སིས་ཊམ་ཁ་ཆ་རུག་པ་ག་ལེ། དེ་ནས་སྒལ་ཚིགས་ནང་ཁྱེར་ན་ང་ཏང་དེ་ནས་མཇིང་ཚིགས་དེ་ནས་སྒལ་ཚིགས་འཕང་ལོ་20 དེ་ནས་གཞུག་ཆུང་ཟེར་ཏེ་དབྱེ་བ་ཕེ་སེ་ཡོང་ཅན་པ་དེ་ན་ཙོགས་ལ་དེ་ནས་ང་ཏང་མོ་ཌརན་སའེན་སི་ནང་ལ་ཐོ་རེ་ཊིག་དེ་ནས་ཝར་ཊི་བྲལ་དེ་ནས་ཨ་ཟུག་སི་པའིན་ཟེར་ཏེ་དེ་ནས་ང་ཏང་ལམ་བར་ཟེར་ཏེ་སེ་ཀྲལ་ཟེར་ཏེ་དབྱེ་བ་ཕེ་སེ་ཡོང་འདུག་པ། དེ་བོ་སོང་པ་སང་དབྱེ་བ་ཕེ་སེ་སོ་འདི་ཟུག་འདུག་ག་ལེ། དེ་ནས་པེ་རི་ཕེ་རལ་སིས་ཊམ་བོ་ཁྱེར་ཏེ་ན་ང་ཏང་པེ་རི་ཕེ་རལ་ནར་ཝས་སིས་ཊམ་ནང་ཁུལ་ནི་ད་དག་ས་དར་གྱི་ལྕང་མདའ་13སྦས་པའི་རྩ་ཟེར་ག་ནང་ཡན་ལག་ཆེ་འབྲིང་ལྔ་པོའི་རྩ་དྲུག་དེ་ཚང་མ་པེ་རི་ཕེ་རལ་ནང་ལ་ཡོང་སེ་ཡིན་ཅི་འདུག་ག་ལེ། དེ་བོ་སོང་པ་སང་རྩ་དཀར་བོ་ཟེར་པ་སང་ང་ཏང་ཡི་དེ་ན་ཙོགས་ཡིན་ཅི་འདུག། ད་ལྟའི་སོང་རྩ་དཀར་རི་དབྱེ་བ་ལ་ལེ། ཨིན་ནོག་དེ་ནང་ཕྱི་ནང་ཀ་ཟུག་ཞིག་རྩ་དཀར་ལ་དབྱེ་བ་ཕེ་སྟེ་ནོག་དེའི་སྐོར་ལ་ཨམ་ཆི་སྐུ་མདུན་མ་ཞིབ་གསལ་མོལ་ལ་མཛད། ད་ཨི་རྩ་དཀར་འབྱུང་ཅེས་སི་རྒྱུ་ཙོགས་པ་ལ་དག་ས་ད་ངེད་རང་ལ་དད་པའི་ཀ་ནས་ད་གཙོ་བོ་དེ་ཀ་ནས་གོ་མེ་ཀ་ནས་ནས་བརྗོད་རོགས་པ་ལ་ལེ། དེ་ལ་དྭགས་སོགས་སྐུ་མདུན་ན་ངེད་རང་དེ་རྩ་དཀར་རི་ནད་པོ་ཀ་ཟུག་ཞིག་གཟིགས་ས་ས། ཨ་ཆ། ད་དེ་བོ་ཁྱེར་ཏེ་ན་གོ་མ་ང་ཏང་མི་མང་གི་གོ་རྟོགས་ཕི་ཡ་དེ་བོ་པ་ད་ཆ་ཅེས་ཁག་ཅན་ཡིན་ཙུག་གི། ང་ཏང་ཡི་གཞུང་གི་བེ་སིག་ཕའུན་ཌེ་ཤན་ཡང་ན་གཞུང་གི་ཨ་མ་བཞི་བོ་བཞི་བོ་ང་ཏང་ཡི་ཅི་ནོག་ཟེར་ན་རླུང་མཁྲིས་བད་ཀན་གསུམ་ཟེར་ནོག་པ། རླུང་མཁྲིས་བད་ཀན་ལ་ལ། འོ་ན་ལེ་ག་ལེ། སོང་པ་སང་ང་ཏང་ཡི་རླུང་བོ་རྟེན་ཙོགས་ཤིག་བརྟེན་པ་ཙོགས་ཤིག་ནོག་ག་ལེ། རྩ་དཀར་བོ་རྟེན་ཙོགས་ཤིག་ནོག། རྩ་དཀར་ནང་རླུང་གཉིས་ཀ་མ་ན་འབྲེལ་ཆེན་མོ། འབྲེལ་ཆེན་མོ་ཀྱང་། དེ་ན་ཙོགས་ལ་མཁྲིས་པ་ནང་ཁྲག་གཉིས་ཀ། ད་ང་ཏང་ཡི་མཁྲིས་པ་ཟེར་ར་ཟེར་ར་ཅིག་མཉམ་པོ་ང་ཏང་སྣོད་དེ་མཁྲིས་པ་གཅིག་པོ་ལ་བསམ་པ་བཏང་མཁན་མང་པོ་ཡོང་ནོག། ང་ཏང་གལ་བེ་ཌར་ཟེར་ནོག་པ། དེ་བོ་མ་ནི་མ་ནོག། མཁྲིས་པ་བོ་མ་རྒྱ་ཆེན་མོ་ཡིན་ནོག། མཁྲིས་པ་ཁོ་རང་ཡི་རིགས་དབྱེ་བ་བཞི་ཡོང་ཅན་པ། བཞིའི་ནང་ནས་གཅིག་གཅིག་བོ་སྣོད་ཀྱི་མཁྲིས་པ་ཡིན་ནོག། བ་གི་ནད་གཞི་མཁྲིས་པ་ཐུན་མོང་མཁྲིས་པ་ཟེར་ཏེ་ང་ཏང་མཁྲིས་པ་དབྱེ་བ་བཞི་ཡོང་ཅན་པ། སོང་པ་སང་ཁྲག་མཉམ་པོ་འབྲེལ་ཏེ་ཡོད་མཁན་བོ་མཁྲིས་པ། སོང་པ་རྩ་དཀར་རི་ནད་དེ་རྒྱུ་བོ་བསམ་པ་ཞིག་བཏང་ང་ཞིག་མཉམ་པོ་ལ། དག་ས་ལ་དྭགས་ནང་དུ་སྤེ་སི་ཕི་ཀ་ལི་ལ་དྭགས་ནང་དུ་བསམ་པ་བཏང་ན་དེ་ནས་ང་ཏང་ནམ་ལ་ནང་ཅི་ཚང་མ་ངད་ཅན་གྲང་བ་སོང་པ་སང་སི་པེ་ཤ་ལི་དགུན་ནི་ཊའིམ་བོ་ངད་ཅན་གྲང་བ་སོང་པ་དེའི་དུས་ལ་རྩ་དཀར་རི་སྟེང་ལ་རྒྱུ་མཁན་ནི་རླུང་བོ། རླུང་བོ་ལེ། རླུང་བོ་འཕེལ་ཏེ་ཆ་ཅིག་འདུག། རླུང་བོ་འཕེལ་ཏེ་ཆ་ན་དེ་ཁ་ཡོད་མཁན་ནི་མཚན་ཉིད་དྲུག་རང་བཞིན་ནི་འཕེལ་ལེ་ནོག་པ། མཚན་ཉིད་དྲུག་ནང་ལ་གྲང་བ་ཟེར་མཁན་ཅིག་ཡོང་ཅན། དེའི་གྲང་བ་ནང་ཕྱིའི་འབྱུང་བའི་གྲང་བ་གཉིས་ཀ་མཉམ་པོ་འཛོམས་ཏེ་མང་པོ་འཕེལ་བ་སང་དེ་རྩ་དཀར་ཁ་ཨེ་ཕེག་མང་པོ་ཆ་རུག། ད་གཙོ་བོ་གཅིག་པོ་དེ་ནི་དེ་ན་ང་ཏང་གྲང་མོ་ད་ཆུའི་ལས་ཞིང་ལས་ཅོ་ཅེས་དེ་ནི་ད་ཕི་ལོག་ག་དེ་ཟུག་ལས་དྲག་ཤུལ་ལི་ལས་ཅོ་ལས་མ་ཐལ་དེ་མང་པོ་ཅོ་ཅེས་དེ་ནི་དེ་དང་དེ་ལ་སོགས་པའི་དེ་ནི་ལས་དེ་ཚང་མ་ཡི་རྩ་དཀར་རི་རྒྱུ་གཙོ་བོ་ཆ་རུག། ད་ངེ་རང་ཞུ་ཅེས་སི་དོན་དག་པོ་ཤོད་དག་ས་རྩ་དཀར་རི་རྒྱུ་ཅིག་ཅིག་ང་ཏང་མི་གུན་ནི་ད་མ་ནི་མ་ནི་མ་མི་མ་དྲག་པོ་འདུག་མ་ཧུ་ཤར་འདུག་ཞུ་ན་ཁོང་ལས་ལ་མ་གོ་ཆོད་འདུག་ཟེར་པ། གོ་ཆོད་དོ་ཐར་ཏེ་ཆ་ནང་ཡང་རྩ་ག་རེ་ཀ་ རྩ་ག་རེ་རྐྱེན་ཆ་ནོག། རྐྱེན་ཅིག་ཏན་ཏན་ཆ་ནོག། ད་ཨི་རྐྱེན་གུན་འགག་ཐབས་ལ་སེལ་ཐབས་ཤིག་ཅི་ཡོད་དོ་རང་ཅིག་ད་ང་ཏང་ཨི་དེའོ་གཞུང་གི་ནང་ཨི་ཟུག་ཡོང་ཅེན་པ་ག་ལེ་གི་གོ་རིམ་ཟེར་མཁན་ཅིག་ཡོང་ཅེན་པ། གོ་རིམ་བོ་ཀ་ཟུག་ཡོད་ཀྱག་ཟེར་ན་རྒྱུ་རྐྱེན་དབྱེ་བ་བརྟག་དང་བཅོས་ཐབས་ཟེར་ཏེ་གསུངས་སེ། ད་ང་དག་ས་ག་མོལ་མཁན་བོ་ང་ཏང་བཅོས་ཐབས་ཁ་སྤེ་ར་བིང་སེ་ནོག། སོང་པ་སང་བཅོས་ཐབས་ཁ་ཐོག་གི་ཆ་ཟ་ན་ཟས་ཀྱི་སྒོ་ནས་བཅོས་པ། སྤྱོད་ལམ་གྱི་སྒོ་ནས་བཅོས་པ། དེ་ནས་སྨན་གྱི་སྒོ་ནས་བཅོས་པ། དཔྱད་ཀྱི་སྒོ་ནས་བཅོས་པ་ཟེར་ཏེ་བཞི་ཡོང་ཟེར་ན། ད་སོང་པ་སང་ཟས་ཀྱི་སྒོ་ནས་གོ་མ་ཟས་བོ་བསམ་བློ་བཏང་ན་ང་ཏང་ཀ་ཟུག་ཅིག་སྲུང་དགོས་སུ་འདུག་ཟེར་ན་རྩ་དཀར་ཟུག་མོ་ཡོད་མཁན་ལ་སྤྱིར་བཏང་གི་ཇེ་ནེ་ར་ལི་སྤེ་ར་ཙོགས་ཤིག་བཏང་ན་ང་ཏང་དེ་ནས་མོ་ཌརན་ནི་ཌའི་ཡེ་ཊི་ཤན་ཚང་མ་ལ་སྟན་ཅེས་སོ་མ་ཁག་ཅན་འདུག་ག་ལེ། ད་རྩ་དཀར་བོ་ཇེ་སེ་གི་མོ་ཌརན་སའེན་སི་ནང་ལ་རི་ལེ་ཊེཌ་མང་པོ་ཡོད་ཀྱག་པ། ཇེ་སེ་ཝི་ཊ་མིན་ཌི་ཌི་ཕི་ཤེན་སི་ལ་ཌི་ཌི་ཕི་ཤེན་སི་ཡོད་ན་རྩ་དཀར་ཟུག་མོ་ཡོང་འདུག་ཟེར་ཏེ། སོང་པ་རྩ་དཀར་ནང་ཝི་ཊ་མིན་ཌི་གཉིས་ཀ་ཁ་ཏང་རི་ལེ་ཊེཌ་ཡོད་མཁན་ཅིག། དེ་བོ་དང་དེ་རིང་ཨར་ཊི་ཀལ་སི་མང་པོ་ནང་བིང་འདུག། དེ་བོ་མང་པོ་ཆ་རུག་ཡ་ག་ལེ། དེ་ན་ཙོགས་ལ་པོ་ཊེ་ཤི་ཡམ་མེག་ནེ་ཤི་ཡམ་དེ་ཚང་མ་ཡི་ཨེ་ཕེཀ་ཆ་རུག་ཟེར་ཏེ། སོང་པ་དེ་ཚང་མ་ཡོད་མཁན་ནི་ཟས་སོ་ལེན་ཅེས་སོ་མ་ཁག་ཅན་འདུག་ག། གཉིས་པའོ་དེ་ནས་བླཌ་ནང་ཡོད་མཁན་བླཌ་ཤུ་གར་ཟེར་མཁན་ཅིག་ཡོང་ཚུལ་པ་ས་ལ། དེ་བླཌ་ཤུ་གར་བོ་ཀོན་ཊྲོལ་ཅོ་ཅེས་སོ་མ་ཁག་ཅན་འདུག་ག་ལེ། བླཌ་ཤུ་གར་ནང་རྩ་དཀར་གཉིས་ཀ་ཁ་ཐུག་འབྲེལ་འདུག་པ། བླཌ་བོ་སེལ་བོ་ཧེལ་ཐི་ལུས་ན་ཧེལ་ཐི་ལུས་ན་ག་ཏོ་ནརབ་སེལ་བོ་ཧེལ་ཐི་ལུས་འདུག། སོང་པ་བླཌ་ཤུ་གར་བོའང་མཉམ་པོ་ཀོན་ཊྲོལ་ཅོ་ཅེས། དེ་ནས་དེའི་སྟེང་ན་ང་ཏང་སྤྱོད་ལམ་བོ་ཁྱེར་ཏེ་ན་སྤྱོད་ལམ་བོ་དྲོན་མོ་ཅོ་ཅེས། ཁག་ཅན་ཚང་མ་ཁག་ཅན་དྲོན་མོ་ཅོ་ཅེས། དེ་ནས་སེམས་པ་བོ་ཡང་མོ་ལུས་ཅེས། སེམས་པ་སྐྱིད་པོ་ལུས་ཅེས། སེམས་པ་བསམ་པ་ཡང་མོ་བཏང་ཅེས། སོང་པ་ང་ཏང་ལུས་ངག་ཡིད་གསུམ་ཡི་སྤྱོད་ལམ་བོ་ཁ་ཕོ་ཀས་ཅོས་ཏེ། སོང་པ་ཡོ་ག་ཡི་ནང་ཅོ་ཅེས། ཨེག་སར་སའིས་ཡི་ནང་ཅོ་ཅེས། དེ་བོ་རེ་གུ་ལར་བེས་ཀ་ཅོ་ཅེས། དེ་བོ་དེ་ནས་ཨིན་སི་ཊྲག་ཤན་ཡོད་དེ་ཅིག་མ་ན་ཕོ་ལོ་རྒྱལ་ལ་ཅོས་ཏེ་ཅོ་ཅེས། དེ་ཚང་མ་ཁག་ཅན་འདུག་ག་ལེ། ད་ཅི་ངེ་རང་ཞུ་མཁན་ནང་བཞིན་དེ་ཀླད་པའི་ཀ་རྩ་བོ་ཁོ་རང་གོ་མའི་ཤིའུ་ཁོ་རང་ཀླད་པ་ནས་ཕོག་པ་སང་ཨི་ཚང་མ་ཀླད་པ་ནང་འབྲེལ་ཏེ་སྐྱོད་དེ་མ་ན་ཡིན་ནོག་ཡིན་ནོག། ཀླད་པ་ནང་ཧྲན་ཏེ་འབྲེལ་ཡོད་ཀྱག། ཇེ་སེ་གི་ང་ཏང་ད་དག་ས་ཟུག་མོ་མང་པོ་ཅིག་ཇེ་སེ་གི་ཨེ་པི་ལེབ་སི་པར་ཀིན་སོན་ཟེར་ནོག་པ། ང་ཏང་སྨྱོ་བྱེད་བརྒྱལ་བྱེད་དེ་ནས་ཁ་ཡོ་ཇེ་སེ་གི་བེལ་པལ་སི་དེ་ཚང་མ་ང་ཏང་ཀླད་པ་ནང་འབྲེལ་ཏེ་ཡོད་ཀྱག་ག་ལེ། སོང་པ་དང་དེ་རིང་དེ་བོ་ཟུག་མོ་ང་ཏང་ལ་དྭགས་སི་སྤྱི་ཚོགས་ནང་ལ་མང་པོ་ཡོང་འདུག་ག་ལེ། མང་པོ་ཡོང་འདུག། ད་ཨི་རྩ་དཀར་ནང་སེ་སྐུ་ན་ཌོག་ཊར་སྐུ་ན་མ་ཞིབ་གསལ་མོ་ལ་ཟེར་སྤ་ལ། ད་ཨི་རྩ་དཀར་ནང་འབྲེལ་ཏེ་ཡང་དག་ས་ང་ཏང་རྒྱུ་ན་དག་ས་ཟུག་མོ་ཅི་ཞིག་ཡོད་ན་གཅིག་ནང་གཅིག་གཅིག་ནང་གཅིག་འབྲེལ་ཅིག་བསྟན་ཏེ་ཡོང་འདུག་པ་ལ། རྩ་དཀར་ནང་འབྲེལ་ཏེ་ཟུག་མོ་ཀ་ཟུག་རིག་རྒྱས་སེ་ནང་ནོག། ད་རྩ་དཀར་ནང་འབྲེལ་ཏེ་ང་ཏང་ཨི་ད་རྩ་དཀར་ཁོ་རང་ཡིན་ནོག་པ། འབྲེལ་ཏེ་ཟེར་ན་རྩ་དཀར་ཁོ་རང་རྩ་དཀར་ཁོ་རང་ཡིན། ད་ཇེ་སེ་གི་ང་ཏང་ཐུ་སོག་པོ་ལ་བསམ་བློ་བཏང་ན་པེ་ར་ལའི་སིས་ཆ་ཅེས། དེ་ཚང་མ་ད་ལཱསྚ་སི་ཊེཇ་ཙོགས་སོག་པོ་སོང་སྟེ་ནོག་རྩ་དཀར་རེ། དེ་ནས་ཇེ་སེ་གི་རྐང་པ་རེངས་སེ་ཆ་ཅེས། སྐུམ་ཅེས་མེད་མཁན་ཆ་ཅེས། དེ་ནས་བིད་དེ་ལུས་ཅེས། དེ་ནས་རྐྱང་སྐུམ་ཅོ་མི་ཉན་ཅེས། དེ་ཚང་མ་རྩ་དཀར་རི་ལས་ཅོས་ཏེ་ནོག་པ། སོང་པ་སང་ཇེ་སེ་གི་མ་སལ་ཚང་མ་ཁ་ཨེ་ཕེཀ་ཆ་ཅེས། ཅི་ཟེར་ན་མ་སལ་ལི་མུབ་མེནཊ་ནང་མོ་ཤན་ཅི་ཚང་མ་རྩ་དཀར་ཁ་ར་འབྲེལ་ཏེ་ནོག་པ། ཇེ་སེ་གི་ང་ཏང་སེན་སི་ཚང་མ་རྩ་དཀར་ཁ་འབྲེལ་ཏེ་ནོག་པ། ཇེ་སེ་གི་མིག་རྣ་བ་སྣ་ལྕེ་ཕའིབ་མེ་ཇར་སེན་སི་ཚང་མ་རྩ་དཀར་མཉམ་པོ་འབྲེལ་ཏེ་སོང་པ་སང་རྩ་དཀར་བོ་རྒྱལ་ལ་མ་ལུས་ན་དེ་ཚང་མ་ཁ་ཨེ་ཕེཀ་ཆ་ཅེས་འདུག་ག། དེ་ནས་ང་ཏང་ལ་དྭགས་པ་མན་པ་ང་ཏང་གངས་ལྗོངས་སི་མི་གུན་ནི་དག་ས་རྩ་དཀར་རི་ནད་རྒྱལ་ལ་ནོག་ཟེར་ན་ལག་པ་ལྡེ་གུ་བཏགས་བཏང་ཅེས། དེ་ནས་ར་བར་རི་རིགས་ཤིག་བཏགས་བཏང་ཅེས་རྩ་དཀར་རྒྱལ། དེ་བོ་ཙམ་ཞིག་འབྲེལ་ལུས་ཏེ་ནོག་ལེ་རྩ་དཀར་ནང་། ད་ལྡེ་གུ་བཏགས་ཅེས་དེ་ཚང་མ་ངའི་པར་སོ་ནལ་ལི་དེ་ལ་ལོ་ཇིག་དེ་ཟུག་ཅིག་ང་རང་པ་ཏ་མེད་དེ་ག་ལེ། སོང་པ་སང་རྩ་དཀར་ལ་བཅོས་ཐབས་པོ་ངས་སྔན་ལ་ཞུ་མཁན་ཙོགས་དེ་ན་ཟས་སྤྱོད་སྨན་དཔྱད་ཟས་སྤྱོད་སྨན་གསུམ་པོ་ག་ཟེར་ན། ཟས་སྤྱོད་ལམ་སྨན་དཔྱད་པོ་དེ་ན་ཁ་ནས་བཅོས་ན་མ་ནི་དེ་ཚང་ཕན་ཕན་ན་ཡོད་འགྲོ། ད་ང་ཏང་ཨེན་ཤེན་ཊ་ཀལ་ཅར་རལ་ཡིན་འགྲོ། ཊེ་ཌི་ཤན་ཡིན་འགྲོ། ཅི་ཚང་མ་ཡིན་འགྲོ། ཕན་རྒྱ་ཐག་ཆོད་དེ་ཕན་ན་ཡོད་འགྲོ། ཡིན་ནའང་དེ་བོ་དེ་ཟུག་བཅོས་སེ་ཕན་ན་ནོག་དེ་ཟུག་བཅོས་སེ་ཕན་ན་མ་ནོག་ཟེར་ཏེ་ལོ་ཇིག་ཅིག་དམིགས་བསལ་ང་ལ་མེད་ག་ལེ། ད་ཟས་སི་ཐོག་ནས་དམིགས་བསལ་ལི་ཀ་ཟུག་ཞིག་ཨམ་ཆི་སྐུ་མདུན་མོ་ལེ་ལ་དྭགས་ཙོགས་སི་ན་ས་གུན་ནི་ཀ་ད་ཨི་ཟུག་ནོག་ག་ལེ། ཨི་ཟུག་རིག་དོན་གོ་ཤེས་སོ་ནོག་ཨི་ཟུག་རིག་དོན་གོ་ཤེས་མ་ དེ་བོ་ཁ་ལེ་ཨི་ཟུག་ནོག་ང་ཏང་གཞུང་གི་ནང་སྤེ་ར་ཞིག་མ་བདེ་མོ་ཡོང་ཅེན་གྱི་སྤྱི་ནང་བྱེ་བྲག་ཟེར་ཏེ་ཕེ་ཡོང་ཅེན་པ། སྤྱི་ནང་བྱེ་བྲག་ལ་ཀ་ས། སོང་པ་དེ་བོ་ང་ཏང་ད་སྨན་པ་ཞིག་གི་ངོས་ནས་བསམ་བློ་བཏང་ནས་སྤེ་ར་ཡིན་ནོག་ཀ་ས། སྤེ་ར་བོ་ཀ་ཟུག་ཡིན་ནོག་ཟེར་ན་བྱེ་བྲག་ཁ་ལ་ཆ་དགོས་འདུག་ག་ལེ། སྤྱི་བོ་ཁྱེད་དང་སྤྱི་ནི་ཆོས་རྣམས་ཀུན་ལས་བྱེ་བྲག་དམིགས་ཀྱིས་བསལ་བ་ཡིན་ཟེར་ཏེ་གསུངས་སོ་ག་ལེ། བྱེ་བྲག་དམིགས་ཀྱིས་བསལ་བ་ཡིན་ཟེར་བ་སང་བྱེ་བྲག་ག་ཆ་ན་ཨིན་ཌི་བི་ཇུ་ཨལ་ཁ་བེས་ཡིན་ནོག། ཨིན་ཌི་བི་ཇུ་ཨལ་བོ་རྩ་དཀར་རི་ཟུག་མོ་ཀ་ཟུག་ཅིག་ཡོངས་ཏེ་འདུག། ད་རྩ་དཀར་ང་ཏང་དབྱེ་བ་བོ་ཕེ་ས་ན་རྩ་དཀར་ཚ་བ། རྩ་དཀར་གྲང་བ། རྩ་དཀར་གསར་པ། རྩ་དཀར་རྙིང་པ། དེ་ནས་འཇུ་སྒོ་དྲུག་ལ་སྦྱར་ནས་རྩ་དཀར་རི་ཟུག་མོ་ཤ་ལ་སྦྱར་ནས་ཞུ་ཅེས། རུས་པ་སྦྱར་ནས་ཞུ་ཅེས། རྩ་ཁོ་རང་སྦྱར་ནས་ཞུ་ཅེས། དེ་ཟུག་གི་མང་པོ་ཡོང་ཅེན་པ། དེ་ཨིན་ཌི་བི་ཇུ་ཨལ་བོ་ཚ་བ་ཡོད་ན་དེ་ལ་བེས་བཅོས་ཏེ་ཡང་ཁོ་རང་དོན་དག་ཅིག་བསྟན་ཅེས། ཨིན་ཌི་བི་ཇུ་ཨལ་བོ་གྲང་བ་ཡོད་ན་དེ་ལ་བེས་དྲོད་ཅན་ནི་ཟས་ཅིག་བསྟན་ཅེས། ཡིན་ནའང་མེ་ཇོ་རི་ཊི་བོ་ད་སྔན་ལ་ཞུ་མཁན་ཚོ་ཇེ་ནེ་རལ་ལི་ང་ཏང་ཝེ་ཇི་ཊེ་བལ་བོ་ཟ་ཅེས་མ་ མ་ཁག་ཝེ་གན་ཕོ་ལོ་ཝེ་གན་ཟེར་ཅེས་མ་ན་ང་ཏང་ཝེ་གན་ནི་ཨ་ཟུག་རུལ་བོ་ཕོ་ལོ་ཅོ་ཅེས་མ་ཁག་ཅན་འདུག། དེ་བོ་ཕོ་ལོ་ཅོ་ན་དེ་ནི་རྩ་དཀར་ལ་བདེན་པའི་ཨེ་ཕེག་ཆ་རུག། གཉིས་པ་བོ་དེ་ནི་དག་ས་སྔན་ལ་ཨར་ཊི་ཀལ་ཅིག་འདུག། དེ་བོ་ན་མ་བདེ་མོ་གསུངས་སེ་འདུག་གི་ང་ཏང་རྩ་དཀར་ལ་གླུ་ཊིན་ཕི་རི། གླུ་ཊིན་ཡོད་མཁན་དག་ས་ང་ཏང་ཁར་ཇི་མ་འོང་། གླུ་ཊིན་བོ་ང་ཏང་པྲོ་ཊིན་ཅིག་ནོག། པྲོ་ཊིན་ཅིག། དེ་བོ་མེད་མཁན་ནི་གླུ་ཊིན་ཕི་རི་ཁར་ཇི་རྩ་དཀར་ནད་པ་ཕི་ཡ་དེ་བོ་ཟ་ན་མ་བདེ་མོ་ཆ་ཅེས་འདུག་ག་ལེ། ག་ཟུག་ཞིག་ག་ད་ལ་དྭགས་སི་ན་དེ་ཙོགས་མེད་མཁན་ནི་ཟུང་ཅེས་སི་གི་ང་ཏང་གྲོ་ཙོགས་ཤིག། གྲོ་ཙོགས་ཤིག། དེ་ནས་དང་དེ་རིང་པེ་ཀིང་ནང་ཡོད་མཁན་ཁར་ཇི་མ་འོང་གོ་ལ་དྭགས་མི་ཚང་མ་ང་ཏང་མང་པོ་བཀོལ་ཏེ་ནོག་པ། ད་བཀོལ་ལ་ཞིག་ཉམ་པོ་ང་ཏང་པེ་ཀིང་ནང་ཡོད་མཁན་ཁར་ཇི་ཚང་མ་ཨིན་སི་ཊྲག་ཤན་བོ་སིལ་དགོས་ཤེས་མ་ཁག་ཅན་འདུག། ཁྱེད་རང་ཟུག་མོ་ཅི་ཡོད་དེ་བེས་ཁ་ལ་ཨི་ཁ་ལ་གནོད་ཅེས་ཤིག་འདུག་ག་མི་རུག། ཡང་ན་ཕན་ཅེས་ཤིག་འདུག་ག་མི་རུག་ཅི་འདུག་ཟེར་ཏེ་སིལ་ཅེས། དེ་ནས་དེ་བོ་སིལ་པ་སང་ང་ཏང་ནར་བྷ་པེན་ཡོད་མཁན་ནི་པྲོབ་ལེམ་ཡོད་མཁན་ནི་མི་ཞིག་ཡིན་ན་ག་ཏོ། དེ་ནས་དེ་ཁ་ལ་གླུ་ཊིན་ཕི་རི་ཟེར་ཏེ་ཁོ་རང་རང་བཞིན་བྲིས་སེ་ཡོང་ཅེན་པ། དེ་བོ་སིལ་ཏེ་ཅོ་ཅེས་སོ་མ་ཁག་ཅན་ཡིན་ཚུག་ག། ད་ཡི་དག་ས་ངེ་ན་ཚ་གྲང་གཉིས་ཀའི་སྐོར་ལ་མོལ་ལ་ཚ་གྲང་པ་ལེ། སོ་མ་ས་ཡི་དག་ས་དེ་བོ་ཚ་བ་ནང་འབྲེལ་ཏེ་ནོག་གྲང་བ་ནང་འབྲེལ་ཏེ་ནོག་ལེ། དག་ས་དེ་བོ་ཇེ་ནེ་རལ་སྤེ་ར་ནོག། ཇེ་ནེ་རལ་ཁོ་རང་ལ་སྤྱི་སྤྱི་སྤེ་ར་ནོག། བྱེ་བྲག་པོ་མ་ནོག། བྱེ་བྲག་པོ་མ་ནོག། སྤྱི་སྤེ་ར་ཞིག་སྟེ། ད་དག་ས་ང་ཏང་ལ་དྭགས་སོགས་ཀུན་ནས་ན་དེ་དག་ས་རྩ་དཀར་རི་ནད་པོ་མང་ཆེ་ག་ཟུག་ཞིག་ང་ཟིག་ཟིག་དེ་རང་ལེ། ལ་དྭགས་ལ་སི་པེ་ཤ་ལི་པེ་རི་ཕེ་རལ་ད་མང་ཆེ་དེ་ན་ཡིན་ནོག་གི་ང་ཏང་རྐང་པ་ཁུམ་ཆེ་ཨི་ཁ་ནས་ཡོངས་ཏེ་ཨི་ཁ་ལ་ཆ་རག་ཟེར་མཁན་དག་ས་སའི་ཡ་ཊི་ཀའི་པྲོབ་ལེམ་ཙོགས། དེ་ནས་སྐེད་པ་དེ་འཁོར་ལ་ཟུག་མོ་ཡོང་རག་ཟེར་མཁན་ཙོགས། དེ་ནས་ལག་པ་ཚང་མ་བསྡམས་ཏེ་ཁྱོང་རག་ཟེར་མཁན་ཙོགས། བུད་དེ་ཁྱོང་རག། དེ་ནས་ལག་པ་རིང་རིང་ཆ་རག། སྐུམ་ཐུབ་བ་མི་རག། བཏགས་ཐུབ་བ་མི་རག། དེ་ན་པྲོབ་ལེམ་ཀྱང་ལ་དྭགས་ལ་རྩ་དཀར་པྲོབ་ལེམ་མ་མང་པོ་ཡིན་ནོག། རྩ་དཀར་མ་ཤེད་ཆེན་མོ་ཡིན་ནོག། རྩ་དཀར་པྲོབ་ལེམ་པོ། དེ་གནམ་གཤིས་སི་ཀ་ནས་ཁྱད་སོང་སྟེ། གནམ་གཤིས་ཀ་ཏན་ཏན་ཁྱད་སོང་སྟེ་ནོག། གནམ་གཤིས་མ་གྲང་མོ་སོང་པ་སང་དེ་བོ་ཁྱེར་ཏེ་ན་ང་ཏང་སྔན་ལ་ཞུ་མཁན་ཙོགས་ལ་རྩ་དཀར་རི་ཁ་ཐོག་ག་རྒྱུས་སེ་ཆ་མཁན་ནི་དག་ས་མིང་ཁོ་རང་ལ་ཆུ་རྩ་ཟེར་ཏེ་གསུངས་འདུག་པ་གཞུང་ནང་ལ་རྩ་དཀར་བོ་ལ། དེ་ནས་སོང་པ་སང་ང་ཏང་ཨི་དོན་དག་བོ་ཁྱེར་ཏེ་ན་རླུང་བོ་རྒྱུས་པ་སང་གྲང་བའི་རང་བཞིན་ཅིག་ཡོད་དེ་དེ་བོ་འཕེལ་མི་འཇུག་ཅེས་སོ་མ་ཁག་ཅན་ཚུག། དེ་རྩ་དཀར་དང་ཆུ་ཚན་པོ་ཅི་རེད། ཨ་ཆ་ད་ཆུ་ཚན་བོ་ང་ཏང་ཨི་གསོ་བ་རིག་པའི་གཞུང་ནང་ལ་ད་ང་ཏང་ཨི་ཐེ་ར་པི་ཡིན་ནོག་པ། དེ་ཚང་མ་ཐེ་ར་པི་རིག། ད་ཐེ་ར་པི་མ་བདེ་མོ་རིག་ཡོང་ཅེན་ང་ལ་ཁ་ལེ། དག་ས་ཧོར་གྱི་མེ་བཙའ་ཟེར་མཁན་ཡོང་ཅེན་པ། ཧོར་གྱི་མེ་བཙའ་བོ་ཅི་ཅོ་ཐེ་ར་པི་བོ་ཀ་ཟུག་ཅོ་ནོག་ཟེར་ན་ང་ཏང་གོ་སྙོད་ནང་ཛ་ཏི་གཉིས་ཀ་མིགས་ཅོས་ཏེ། དེ་ནས་རས་ཀོ་ཊོན་རས་ཅིག་ནང་ལ་བཏུམས་ཏེ། དེ་བོ་ཙ་པིག་ཚན་ཏེ་ཅོས་སེ་ནང་རྩ་དཀར་རི་པོའིན་ཊ་ཚང་མ་མནན་བཏང་ན་དེ་བོ་དྲོད་དེ་ཧིཊ་ཐེ་ར་པི། མེ་ཁོ་རང་མན་པ་ཁ་ལེ། ཧིཊ་ཐེ་ར་པི་སོང་པ་སང་དེ་ནས་མ་བདེ་མོ་ཆ་རུག་ཁ་ལེ། དེ་བོ་ང་ཏང་ལ་དྭགས་སྤང་ན་ང་ལ་འོ་དེ་དག་ས་ཨམ་ཆི་སྐུ་མདུན་མོལ་མཁན་པོ་དག་ས་གོ་སྙོད་ནང་དེ་དག་ས་ཛ་ཏི་རིགས་ཏེ་ཛ་ཏི་རིགས་ཏེ་དག་ས་རས་སི་ནང་རྒྱངས་ཏེ་དྲོ་ཤུགས་ཏེ་བཀོལ་མཁན་མང་པོ་མཐོང་འདུག་པ། འོ་དེ་ཟུག་དེ་ཚང་མ་མ་བདེ་མོ་ཆ་དེ་ཐབས་ལམ་ཚང་མ་བདེ་མོ་ཡིན་ནོག་ཡ་ཁ་ལེ། དེ་ནས་གཉིས་པ་བོ་ཆུ་ཚན་བོ་མ་བདེ་མོ་འདུག། ཆུ་ཚན་བོ་ཁྱེར་ཏེ་ནང་ཆུ་ཚན་བོ་ཅི་ཆ་རུག་ཟེར་ན། ཆུ་ཚན་ནི་རང་དག་ས་ང་ཏང་ལ་དྭགས་ལ་ཡོད་མཁན་བོ་མང་ཆེ་མུ་ཟི་ཆུ་ཚན་ཡིན་ནོག་པ་ཁ་ལེ། མུ་ཟི་ཟེར་མཁན་བོ་ང་ཏང་ཨི་ཟུག་ཡིན་ནོག་ཁ་ལེ། ཀི་དག་ས་སལ་ཕར་ཟེར་མཁན་བོ། སལ་ཕར་ཟེར་མཁན་བོ། དེ་བོ་ཁྱེར་ཏེ་ན་ཆུ་ཚན་ཚང་མའི་སང་རྒྱལ་ལ་གཅིག་པོ་ང་རང་ཨེགས་པི་རི་ཡན་སི་ཀ་བཤད་ན་སྤུ་ག་ལ་མ་བདེ་མོ་འདུག་ཁ་ལེ། སྤུ་ག་ཆུ་ཚན་ལ་སྤུ་ག་ཆུ་ཚན་ལ་ཆ་ན་དེ་བོ་རྩ་དཀར་ལ་ཏན་ཏན་ཕན་འདུག་ཁ། རྩ་དཀར་ལ་རྩ་དཀར་སོང་ཡོད་མཁན་ཕན་བོ་ཀ་ཟུག་བ་ཕན་ཡིན་ནོག་ཟེར་ཏེ་ནང་ང་ཏང་རྩ་དཀར་ཁ་གྲང་བ་འཕེལ་ཏེ་ཡོད་མཁན་བོ་དེ་ཆུ་ཚན་བོ་ཙ་པིག་ཅིག་འདུག་ག་ཅིག་མཉམ་པོ་ལ་རྩ་དཀར་བོ་ཕ་ལེག་སི་ཨ་ཟུག་རྩ་དཀར་ཚང་མ་ཕ་ལེག་སི་བི་ལི་ཊི་ནང་ཅི་ཚང་མ་མེན་ཊེན་ཅོ་ཅེས་དྲོད་ཚང་མ་མེན་ཊེན་ཅོ་ཅེས་དེ་ཟུག་མ་བདེ་མོ་ཆ་རུག་ཁ་ལེ། སོང་པ་སང་ཨམ་ཆི་སྐུ་མདུན་ནི་དག་ས་རྩ་དཀར་ནང་རྩ་དཀར་རི་ནད་ཀུན་རྐྱེན་ཅི་རྒྱུ་ཅི་ནོག་རྐྱེན་ཅི་ནོག་དེ་སེལ་ཐབས་སི་སྐོར་ནང་དེ་ནས་རྩ་དཀར་རྒྱུད་དེ་དག་ས་ང་ཏང་ལ་དྭགས་སི་ན་ད་དག་ས་ང་ཏང་གྲིབ་བསྟེན་ཞུ་མཁན་ཙོགས་སེ་ཚིག་སྐོར་འདུག་པ་ལ་ལེ། ཆོས་སི་ན་དེ་ཚིག་འགྲུལ་ལ་འགྲོ་འགྲུལ་ལ་མེད་ང་ཏང་ཡིན་ནང་ལ་དྭགས་སྐོར་རང་ཡང་ཕར་སྐད་དེ་ན་ཏུག་རེ་བཀོལ་འདུག། སོང་པ་སང་དེ་བོ་ན་པོ་ཆུ་ཚན་ཀ་ཟུག་རིགས་བསྟེན་དགོས་ཤེས་སོང་། དེ་བོ་སྐོར་ལ་ཨམ་ཆི་སྐུ་མདུན་ནི་ཨི་ཏུས་ཉུང་ངུ་ཅིག་ན་རྩ་དཀར་རི་ནད་དེ་སྐོར་ལ་མ་ཞིབ་ས་ས་ལ་ད་ཡང་ང་རེ་བ་ཅོ་ཡིན། དག་ས་གསོ་རིག་སྨན་དཔྱད་བསྟེན་ན་སེ་གང་ཨམ་ཆི་སྐུ་མདུན་ནི་མི་མང་སྐོར་ལ་ཞབས་ཏོག་མ་ཏུས་སོ་མའི་ཐོག་ནས་དག་ས་ང་ཏང་གཟིགས་རྟོག་ཀུན་མཛད་ཅེས་དང་མི་མང་སྐོར་ལ་ཞིབ་གསལ་ཅིག་མོལ་ལ་མཛད་དེ་ནང་ནོག། སོང་པ་སང་ཉེ་རང་རྒྱང་མཐོང་ཁང་སྐྱོད་དེ་ཧ་ལ་ལེ་རང་ཨེ་དེ་དག་ས་ཨི་རྩ་དཀར་རི་ནད་དེ་སྐོར་ལ་དེ་མ་ཞིབ་གསལ་མོལ་ལ་མཛད་ཚར་ལ། དེ་ནང་མཇུག་མ་རེ་ཀ་ཨམ་ཆི་སྐུ་མདུན་ནི་དེ་བོ་ཞུ་དགོས་ཤེས་ཁག་ཅན་རག་པ། དག་ས་ཨི་ཆུ་ཚན་ཆུ་ཚན་ཞུ་རུག་པ་ལ། ཆུ་ཚན་ཀུན་ཏུས་ནམ་ཞིག་སོང་སྟེ་ནན་ཆོག་མེད་འགྲོ་ཀ་ཟུག་ཤེས་ཡོང་ལ། ཇི་སྲིད་ཀྱི་ང་ཏང་ད་དེ་བོ་ཁྱེར་ཏེ་ན་ང་ཏང་ཨི་ཀ་ད་དེ་བོ་ཚང་མ་ཀོན་ཊྲོ་བར་སི་ནོག་ཁ་ལེ། ཀ་ས་ཀ་ས་ཀ་ས། ཞིབ་གསལ་ཅིག་ཨམ་ཆི་སྐུ་མདུན་ནི་མི་མང་སྐུན་ལ་དེ་རྩ་དཀར་ནང་འབྲེལ་ཏེ་མོལ་ལ་མཛད། སོང་པ་སང་ཏུས་ཉུང་ཅིག་མ་ནི་མེད་དང་ཡིན་ནའང་ཨི་ཏུས་ཉུང་ཅིག་ན་ཨི་རྩ་དཀར་ནས་ནད་པོ་ག་ནས་བྱུང་ཏེ་ནོག་དེ་སེལ་ཐབས་ཅི་ཡོད་ཀྱག་དེ་སྐོར་ལ་མ་ཞིབ་གསལ་མ་མཛད། ཨམ་ཆི་སྐུ་མདུན་ལ་ཡང་ལན་ཅིག་ཀརྨ་རབ་གསལ་སྐུ་མདུན་ལ་ཡང་ལན་ཅིག་རྒྱང་མཐོང་ཁང་ལས་ན་སྐྱོད་ཅེས་པ་ཉེ་རང་ཡང་ལན་ཅིག་ཐུགས་རྗེ་ཆེ། ཐུགས་རྗེ་ཆེ། བཀའ་དྲིན་ཆེ། ཇེ་ནེ་རལ་ཀའུན་སིལ་ལི་ཚོགས་པ་འགོ་འཛུགས་སོང་སྟེ་ནོག། ལ་དྭགས་སི་ནང་ཀོ་བིད་19་ནི་ནད་པ་སོ་མ་59་ཀུན་ནི་དངོས་རྟགས་སོང་སྟེ་ནོག། ཡང་གླེ་རྫོང་དཔོན་ནི་གྷི་རིན་ཧའུ་སི་འཆར་གཞི་ཀུན་ནི་ཊེན་ཌར་ཀུན་ནང་འབྲེལ་ཏེ་བསྐྱར་ཞིབ་ཚོགས་པ་ཞིག་འབོད་ད་མཛད་དོག། ཀ་ས་ད་ན་སུལ་ཀུན་ཞིབ་གསལ་དང་མཉམ་པོ། ལ་དྭགས་རང་སྐྱོང་ཚོགས་པ་གླེ་ལོ་འཁོར་རི་ཐབས་འདིང་དང་འབྲེལ་ཏེ་དེ་རིང་ནེ་ཕར་ལ་ཞག་གཉིས་སི་ཇེ་ནེ་རལ་ཀའུན་སིལ་འགོ་འཛུགས་སོང་སྟེ་ནོག། ཇེ་ནེ་རལ་ཀའུན་སིལ་ལི་ཚོགས་པ་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནི་དབུ་བཞུགས་སི་ནང་ཚོགས་སེ་ཞིག་བཏང་ནོག། འི་ཚོགས་པའི་ནང་སྡེ་དཔོན་གཞོན་པ་འཛིན་སྐྱོང་ཀུན་ལ་དྭགས་སི་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ། སྤྱི་འཐུས་ཀུན་དང་མི་མཐུན་པའི་སྡེ་སྤྱི་འཐུས་ཀུན་ནི་སང་ཁག་ལེན་ནེན་ཞིག་བཏང་ནོག། ད་ལོ་ཡུ་ཊི་ཨེཌ་མི་ནི་སི་ཊ੍ރེ་ཤན་ནི་ལ་དྭགས་རང་སྐྱོང་ཚོགས་པ་གླེ་ཡར་སྒོར་བྱེ་བ་207.04་མི་སེ་ཀ་ཐབས་འདིང་ཅོ་ཅེས་སི་དབང་ཆ་སལ་ཏེ་ཡོད་དེ་ནོག། སྔོན་མ་རྒྱུ་ནོར་རི་ལོའི་ནང་རང་སྐྱོང་ཚོགས་པ་སྒོར་བྱེ་བ་232.03་མི་ཀ་དབང་ཆ་ཐོབ་སྟེ་ཨིན་པིན། ཨིན་ཀྱང་ཀོ་བིད་19་ནི་ནད་ཡམས་དང་ས་མཚམས་སི་ཀ་ཧི་ལིགས་བིང་ཁན་བེ་བཞག་སྟེ་སྒོར་བྱེ་བ་125་ལྷག་ཙམ་ཞིག་མ་གཏོགས་སྐྱག་མ་ཐུབ་པ་ཨིན་པིན། देख रहे हैं सर, तो हमारा वहाँ पे जो पांगोंग के इर्द गिर्द में हमारा जो कोई रेस्टोरेंट देना चाहते हो, गेम्स बनाना चाहते हो, इन चीज़ों को लेकर हमारा मुद्दा काफ़ी सालों से रहा है सर। हम सबको पता है कि सेंचुरीज बेशक है, लेकिन सेंचुरीज में भी लोग इनहेबिटेशन पहले से है। ऐसा नहीं है कि हम जो लोग वहाँ के बाशिंदे जितने भी है वो बाद में बसा हुआ है, ऐसा तो है ही नहीं।